ସମସ୍ତଙ୍କୁ ସାମିଆନା ଚ୍ୟାନେଲ୍କେ ସ୍ୱାଗତ। କିଛି ଟାଇମ୍ ଆଗରୁ ପିଏମ୍ ମୋଦି ଗୁଟେ ସ୍ପିଚଟେ ଦେଲେ, ଯେନ ସେ ସମକୁ ସାତଟା ଜିନିଷ୍ ପାଲନ କରବାକେ କହିଛନ୍। ଚାଲୁନ୍ ଦେଖମା ସେ ସାତଟା ଜିନିଷ୍ କାଣା ଏ। ପହଲା ଜିନିଷ୍, ଇ ରବିବାର ଦିନ 22 ମାର୍ଚ୍ଚ ଦିନ ସକାଲର 7 ବଜେନୁ ରାତି 9 ବଜେ ତକ୍ ସମକୁ ନିଜର ଅନୁସାରେ କର୍ଫ୍ୟୁରେ ରହବାର ଅଛେ, ନିଜର ଇଚ୍ଛାରେ କର୍ଫ୍ୟୁରେ ରହବାର ଅଛେ। କର୍ଫ୍ୟୁ ମାନେ କାଣା? ଘରର ବାହାରକେ ଯିବାର ନାଇନ, ସପିଂ ଫପିଂ କରି ଯିବାର ନାଇନ, ଯଦି ବହୁତ ଜରୁରୀ ନାଇଁ ସେ ଘରୁ ବାହାରବାର ନାଇନ। ରବିବାର ଦିନ ସକାଳ 7 ବଜେରୁ ରାତିର 9 ବଜେ ତକ୍। ଇଟା କୋରୋନା ଭାଇରସର ସ୍ପ୍ରେଡିଂକେ ରୋକବାରେ କାମ ଦେବା। ସେକେଣ୍ଡ ପଏଣ୍ଟ, ରବିବାର ଦିନ ଯେତେବେଳେ କର୍ଫ୍ୟୁ ଚାଲିଥିବା, ସନ୍ଧ୍ୟା 5 ବଜେ ସମସ୍ତଙ୍କୁ ନିଜର ଘର କବାଟ କିମ୍ବା ବାଲକୋନିକେ ଯିବାର ଅଛେ। ଆର୍ ସେନୁ ଆଇଦର କେନ୍ସି ବାଦ୍ୟ ଗୁଟେ ଦ୍ୱାରା ହଉ କିମ୍ବା କେନ୍ସି ଗୁଟେ ଆୱାଜ ଦ୍ୱାରା ହଉ, ସେଇ ମାନଙ୍କୁ ଅଭିବାଦନ ଜଣାବାର ଅଛେ, ଯେନ୍ ମାନେ କି ଏଥିରେ ବହୁତ କାମ କରୁଛନ୍ କୋରୋନା ଭାଇରସକେ ଅଟକାବାରେ। ମେଡିକାଲ ଷ୍ଟାଫ ହେଲେ, ବିଭିନ୍ନ କର୍ମଚାରୀ ମାନେ ହେଲେ, ତାହାକୁ ଆମକୁ ଅଭିବାଦନ ଜଣାବାର ଅଛେ। 3 ନମ୍ବର ପଏଣ୍ଟ, ସମକୁ ରବିବାର ଦିନ ପରେ ବି, ରବିବାର ଦିନ ଆଗରୁ ବି ସୋସିଆଲ ଡିଷ୍ଟାନ୍ସିଂ ମେଣ୍ଟେନ୍ କରବାର ଅଛେ। ସୋସିଆଲ ଡିଷ୍ଟାନ୍ସିଂ ବୋଇଲେ କାଣା ହେ କି ବହୁତ ଜରୁରୀ ନି ହେଲେ ବାହାରକେ ଯିବାର ନାଇନ, ଆଉ ନୂଆ ନୂଆ ଲୋକମାନଙ୍କର ସାଙ୍ଗେ ବହୁତ ଜରୁରୀ ନି ହେଲେ ଭେଟ ପଡ଼ବାର ନାଇନ, ଇଭେନ୍ ନିଜର ଫ୍ରେଣ୍ଡ ରିଲେଟିଭ ମାନଙ୍କର ସାଙ୍ଗେ ବହୁତ ଜରୁରୀ ନି ହେଲେ ଭେଟ ପଡ଼ବାର ନାଇନ। 4 ନମ୍ବର ପଏଣ୍ଟ କାଣା? 4 ନମ୍ବର ପଏଣ୍ଟ ହେଲା କି ଯେନ୍ ମାନଙ୍କୁ 65 ବର୍ଷନୁ ଅଧିକା ହେଇଗଲାନ, ସେମାନେ ସବୁଦିନ ଘରେ ରହୁନ୍, ଇ ଭୂତାଣୁଟା ଲୋପ ପାଇଯିବାର ଆଗରୁ। ଆଉ ତାପରେ ହେଲା 5 ନମ୍ବର ପଏଣ୍ଟ। 5 ନମ୍ବର ପଏଣ୍ଟ ହେଲା କି ଯେନ୍ ଆପଣଙ୍କୁ ଯଦି ବହୁତ ଜରୁରୀ ନାଇନ ବେଲେ ଆପଣ ଡାକ୍ତର ଦେଖେଇ ନାଇଁ ଯାଉନ୍। ସିମ୍ପଲ୍ ଛୁଟିଆ ଛୁଟିଆ ଜିନିଷ୍ ମାନଙ୍କର ଲାଗି, ଯେନ୍ତାକି ରୁଟିନ୍ ଚେକଅପ୍ କିମ୍ବା ଏନ୍ତା କିଛି ଜିନିଷ୍ ଯେନ୍ତାକି ବହୁତ ଜରୁରୀ ନାଇଁ ସେ, ସେଥିର୍ଲାଗି ଆପଣ ହସ୍ପିଟାଲକେ ନାଇଁ ଯାଉନ୍, କାଏଁ ଯେ ହସ୍ପିଟାଲ ଷ୍ଟାଫ ମାନେ କୋରୋନା ରୋଗୀ ଦେଖବାର୍କେ ଏବେ ବହୁତ କାମ କରୁଥିବେ। ତାପରେ ହେଲା 6 ନମ୍ବର ପଏଣ୍ଟ। 6 ନମ୍ବର ପଏଣ୍ଟ ହେଲା କି ଆପଣଙ୍କୁ ପ୍ୟାନିକରେ କେନ୍ସି ଜିନିଷ୍ ଘିନବାର୍ ନାଇନ, ଯେନ୍ ବହୁତ ଜରୁରୀ ଜିନିଷ୍ ମାନେ ଯେନ୍ଟା ସବୁ ସବୁବେଲେ ମିଲବା, ପୁରା ଦେଶଟା ବନ୍ଦ ହେଇଗଲେ ବି, ଯେନ୍ତାକି ଚାଉଲ, ଦାଏଲ, ଗୁରସ୍, ନୁନ୍ ଇତ୍ୟାଦି। ତାପରେ 7 ନମ୍ବର ପଏଣ୍ଟ ଇଟା ହେଲା କି ବହୁତ ଜଲ୍ଦି ଯେନ୍ ମାନେ କାମ କରି ନି ପାରନ୍ ଧରୁନ୍, ଆପଣଙ୍କୁ ଘବରାବାର୍ ନାଇନ। ବହୁତ ଜଲ୍ଦି ଭାରତ ସରକାର ଗୁଟେ ଟାସ୍କ ଫୋର୍ସ ଗଠନ କରବେ। ସେ ଟାସ୍କ ଫୋର୍ସ ଇଟା ଦେଖିବେ କି ଯେନ୍ ମାନଙ୍କୁ ଏଥିର୍ଲାଗି ବୋଲିକରି ଫାଇନାନ୍ସିଆଲ ଡିଫିକଲ୍ଟି ହଉଛେ, ସେମାନଙ୍କୁ କେନ୍ତା କରି ହେଲ୍ପ କରା ଯାଇପାରବା। ତ ଇଟା ଥିଲା ସାତଟା ପଏଣ୍ଟ। କାଇଣ୍ଡଲି ଆପଣ ସଭେ ମିଶିକି ସାତଟା ପଏଣ୍ଟକେ ପାଳନ କରନ୍।